ກາບສະຫວັດດີຄັບ ພໍ່ແມ່ພີ່ນ້ອງ. ມື້ນີ້ມາພໍ້ກັບບ່າວລິດອີກແລ້ວເນາະ. ມື້ນີ້ບ່າວລິດພາມາກິນຜັດກະປ໋ອງ ຜັດປາກະປ໋ອງພີ່ນ້ອງ. ໄຂ່ດາວສາມໜ່ວຍພີ່ນ້ອງ. ມາ ບໍ່ຕ້ອງເວົ້າຫຼາຍແລ້ວກັບບ່າວລິດນະພີ່ນ້ອງ. ດຶງໂລດ ຄຳແລກແຮກໝານເພິ່ນວ່າ. ປາກະປ໋ອງໂຕໃຫຍ່ເລີຍນະພີ່ນ້ອງ. ມາເດີ ແຊບໆກັບບ່າວລິດ. ໄຂ່ດາວພີ່ນ້ອງ ໃຫຍ່ໆ ເອີ. ບ່າວລິດເຮັດເອງນະພີ່ນ້ອງ. ສາກຫຼັງສາກເກົ່ານະພີ່ນ້ອງ ແຕ່ວ່າມື້ນີ້ຫັນມຸມໃໝ່ ມັດຜົມແດ່ໜ້ອຍພີ່ນ້ອງ ຜົມຍາວ ແຕ່ວ່າຊິໄປຕັດຢູ່. ມາພີ່ນ້ອງ. ແຊບເນາະ. ບ່າວລິດພາໃສ່ເຫັດນຳແມ່ເນາະ. ພໍດີເຫັດມັນຍັງໃນຕູ້ເຢັນນະພີ່ນ້ອງ ເລີຍຜັດໃສ່ກັນ. ແຊບຄືເກົ່າພີ່ນ້ອງ. ໄຂ່ດາວເນາະ. ພີ່ນ້ອງຢ່າລືມກົດໄລກົດແຊໃຫ້ບ່າວລິດເດີຄັບ ກົດຕິດຕາມໄວ້ ກົດກະດິ່ງແຈ້ງເຕືອນໄວ້ ບ່າວລິດລົງຄລິບຄູ່ມື້ນະຄັບ ເພື່ອຊິບໍ່ໄດ້ພາດຄລິບໃໝ່ໆຂອງບ່າວລິດເດີພີ່ນ້ອງ. ມາ ຕ້ອງເວົ້າຫຼາຍແລ້ວກັບບ່າວລິດ ພີ່ນ້ອງ ຄຳໃຫຍ່ໆ ມາ. ມື້ນີ້ບໍ່ໄດ້ໃສ່ຜັກກະເພົານະພີ່ນ້ອງ ໃສ່ໂຫລະພາ. ຊບຄືກັນພີ່ນ້ອງ. ໄຂ່ດາວຄຳໃຫຍ່ມາ. ເມນູງ່າຍໆນະພີ່ນ້ອງ. ຊິໃສ່ຜັກກະເພົາກໍໄດ້ ໃສ່ໂຫລະພາກໍໄດ້ນະ ຫຼືບໍ່ໃສ່ກໍໄດ້ ແລ້ວແຕ່ຜູ້ມັກພີ່ນ້ອງ. ມາ. ບ່າວລິດເພິ່ນມີຫຍັງໃນຕູ້ເຢັນ ບ່າວລິດໃສ່ໂລດນະພີ່ນ້ອງ. ມື້ນີ້ມີເຫັດ ແຊບຄືກັນພີ່ນ້ອງ ໃສ່ເຫັດເຂົ້າໄປ. ພີ່ນ້ອງຜູ້ໃດບໍ່ທັນເຄີຍກິນ ລອງໄປເຮັດເບິ່ງເດີພີ່ນ້ອງເດີ. ຜັດຄືຈັ່ງຜັດກະເພົາ ຄັນເຮົາບໍ່ມັກຜັກກະເພົາ ເຮົາກໍໃສ່ໂຫລະພາກໍໄດ້ ຄັນບໍ່ມັກໂຫລະພາກໍບໍ່ໃສ່ກໍໄດ້ນະພີ່ນ້ອງ. ຕຳພິກກັບກະທຽມ ແຊບຄືກັນພີ່ນ້ອງ. ຫຼືພີ່ນ້ອງຜູ້ໃດບໍ່ມັກຜັດກະເພົາ ເອົາໄປຢຳກໍໄດ້ພີ່ນ້ອງ ແຊບເບິດ. ເອົາໄປຕົ້ມໃສ່ກັບມາມ່າກໍແຊບຄືກັນພີ່ນ້ອງ. ບໍ່ໄດ້ໂຄສະນາເດີ ເພິ່ນບໍ່ໄດ້ສະປອນເຊີບ່າວລິດເດີ ແຕ່ວ່າບ່າວລິດວ່າມັນແຊບນະເນາະ. ເມນູເຂົ້າເບິດຖາດ ບໍ່ແມ່ນເບິດໝໍ້ ເຂົ້າເບິດຖາດພີ່ນ້ອງ. ມາພີ່ນ້ອງ. ບາດບ່າວລິດຂໍລາພີ່ນ້ອງໄປກ່ອນເດີ ບາດ ກັບສະຫວັດດີຄັບ.